ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཇུ་ནུ་སྐྱོད་པ། ཏེ་དེ་རིང་ང་ཏང་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་ཏེ་ནེ་9། ཏེ་ནེ་ཆོ་འཕྲུལ་ཟླ་བའི་ཚེས་པ་9་ཞག་ག་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་འདྲ་ན་མཛད། ཡང་ཏེ་ན་ཙོགས་ས་ཏེ་སྐབས་པ་བསྙེན་བཀུར་མཛད་ཁན་ནི་ཏེ་ནེ་མཛད་ཁན་བོ་སུ་ཨིན་ཏེ་སྐོར་ལ་ང་ཏང་ཡང་ཉོན་ཅིག་ཞུ་ཞུ་སྐྱོད་པ། ད་དེ་རིང་གི་ཏེ་ན་ང་ཏང་ཚེས་པ་9་སྐྱོད་པ། ཚེས་པ་9་སི་ཞག་ག་ཏེ་ནེ་སངས་རྒྱས་འཁོར་དང་བཅས་པ་ལ་ཏེ་ནེ་བསྙེན་བཀུར་མཛད་ཁན་ཏེ་ནེ་ང་ཏང་མདང་ང་ཏང་ཨ་ཟུག་གུ་ཨིན་ནོག་པ་ཇུ། བསྙེན་བཀུར་མཛད་ཁན་བོ་བརྒྱ་བྱིན། དེ་རིང་ཚངས་པ། འོ་ད་ཚངས་པ། ཏེ་ནེ་མདང་བརྒྱ་བྱིན་དང་དེ་རིང་ཚངས་པ་སྐྱོད་པ་འོ་ད། ཚངས་པས་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་ལ་བསྙེན་བཀུར་མཛད། ཏེ་མཛད་པའི་སྐབས་པ་ཏེ་ནེ་སངས་རྒྱས་ཐུགས་རྗེ་ཅན་ནི་ཏེ་ནེ་འོ་ད་ཆོ་འཕྲུལ་ཅི་འདྲ་ན་མཛད་ཀ་རག་ཞུ་ན་སངས་རྒྱས་སི་སྐུ་གཟུགས་པོ་ཁྱེར་ཏེ་ན་ཏེ་ནེ་ཚངས་པའི་གནས་ལ་ཐུག་གི་བར་དུ་པད་ཁོ་རང་ཏེ་ནེ་མ་ཆེན་མོ་མ་ནེ་སྐུ་གཟུགས་མ་ཆེན་མོ། ཏེ་ནེ་ང་ཏང་ཚངས་པའི་གནས་ཞུ་ན་དག་ས་ང་ཏང་སྲིད་པ་གསུམ་ཞུ་ནོག་པ། ཏེ་ནེ་ང་ཏང་འདོད་པ་གཟུགས་འདོད་ཁམས་ཁམས་གསུམ་འོ་ན་ཁམས་གསུམ་ཞུ་ན་འགྲིག་སོང་། འོ་ན་ཁམས་གསུམ་འདོད་ཁམས་གཟུགས་ཁམས་གཟུགས་མེད་ཁམས་ཞུ་སེ་ཧ་ལ། ཏེ་ནང་ན་དག་ས་ང་ཏང་འདོད་པའི་ཁམས་ལ་གནས་ཁན་ནོག་པ། འདོད་པ་ཁམས། གཟུགས་ཁམས་མ་ཏེ་ནེ་ང་ཏང་བསམ་གཏན་དང་པོ་གཉིས་པ་གསུམ་པ་བཞི་པ་ཞུ་སེ་ཡོད་ན། ཏེ་ནང་ནེ་ཏེ་ནེ་བསམ་གཏན་དང་པོ་ཞུ་སེ་བསམ་གཏན་དང་པོ་ཡང་གསུམ་ཡོད་ཀྱག། ཏེ་ནང་ནེ་ཡང་ཚངས་པའི་གནས་ཞུ་སེ་ཚངས་པ་ཆེན་པོ་འདུག་ས། འོ་ད་ཚངས་པ་ཆེན་པོ་འདུག་ས། འོ་ཚངས་པའི་གནས་ཞུ་ནོག་ད། སྐྱོད་པ་ས་ན་འོ་ད་ཚངས་གནས་ལ་ཐུག་གི་བར་དུ་ཚངས་པའི་གནས་ལ་ཐུག་གི་བར་དུ་སངས་རྒྱས་སི་སྐུ་གཟུགས་པོ་ཏེ་ཟུག་ཆེན་མོ་མ་ནེ་ཆེན་མོ་མ་ནེ་དཔག་ཏུ་མེད་པ་ཏེ་ཟུག་ཞིག་ག་ཟུག་སྤྲུལ་ལ་མཛད་ཀ་རག། ཏེ་ནེ་ཏེ་སྤྲུལ་ཏེ་ཏེ་ནེ་སངས་རྒྱས་སི་ཏེ་སྐུ་གཟུགས་ནེ་ཏེ་ནེ་འོད་ཟེར་ཡང་ན་ང་ཏང་འོད་ཤར་ཏེ། འོ་ད་འོད་ཏེ་ཟུག་སངས་རྒྱས་སི་སྐུ་གཟུགས་མ་ཆེན་མོ་སྤྲུལ། ཏེ་ནེ་ཏེ་ཀ་ཏེ་ནེ་སངས་རྒྱས་སི་སྐུ་གཟུགས་ནེ་འོད་ཤར་ཏེ་ཏེ་ནེ་སེམས་ཅན་སུ་ཡོད་པོ་ན་བདེ་བ་སེམས་མ་བདེ་བ་ཡོང་ཅེས་དང་ཉམ་པོ་ཏེ་ནེ་འོད་ཟེར་ཤར་ཡིན་ཅིག་དང་ཏེ་ནེ་སངས་རྒྱས་སི་ཆོས་སྟན་ན་མཛད་ཀ་རག་ཞུ་སོང་། སྐྱོད་ད་ད་རྡོག་རྡོག་པོ་ང་ཏང་སྤྲུལ་པ་བོ་ཅི་སྟན་ན་མཛད་ཀ་རག་ཟེར་ན་རྫུ་འཕྲུལ་པོ་སངས་རྒྱས་སི་སྐུ་གཟུགས་པོ་པད་ཆེན་མོ་ཚངས་པའི་གནས་ལ་ཐུག་གི་བར་དུ་ཏེ་ཙམ་ཆེན་མོ་ཞིག་སྤྲུལ་ལ་མཛད། ཏེ་ནེ་ཏེ་སྐུ་གཟུགས་ནེ་འོད་ཟེར་ཤར་བ་མ་ཚད་ཏེ་ནེ་སངས་རྒྱས་སི་ཏེ་ཟུག་འོད་ཟེར་ཤར་ཡིན་ཅིག་དང་ཏེ་སྐུ་གཟུགས་ཆེན་མོ་ཨི་ཟུག་སྤྲུལ་ཏེ་ཏེ་དང་ཉམ་པོ་ཏེ་ནེ་སངས་རྒྱས་སི་འགྲོ་བ་སེམས་ཅན་ལ་ཆོས་སྟན་ན་མཛད་ཀ་རག་ཞུ། དེ་རིང་ཏེ་ནེ་ང་ཏང་ཚེས་པ་9་ཞིག་ཅང་ཏེ་བོ་སྤྲུལ་ལ་མཛད་ཀ་རག་ལ། སྐྱོད་པ་ས་ན་ཏེ་བོ་ཏེ་ནེ་ང་ཏང་དག་ས་རྒྱ་ཆེན་ཚོགས་གཉིས་མེད་ན་ཀ་བོ་མདང་ནེ་ཞུ་ཁན་ཙོགས་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནི་ཏེ་ནེ་ཏེ་བོ་གསུངས་ཏེ་འདུག། ཏེ་ནང་པར་རང་བྱུང་གིས་བསྐྲུན་པའི་ཞུ་སེ། ཏེ་ནང་པར་ཞུ་ན་མདང་ཚེས་པ་8་དེ་རིང་ཚེས་པ་9་ཞུ་སེ་ན་ཏེ་ནང་པར་ཟེར་ན་ཐོ་རེ་ཙོགས་པོ་ཚེས་པ་9་ཞིག་ཞག་ག། མཆོད་ཚོགས་བཞེས་ནས་སྲིད་ཞིའི་དགེ་ལེགས་ཀུན། གཟུགས་ཅན་ལྟ་བུ་སྐུ་ཡི་ཚངས་གནས་ཀྱི། བར་དུ་ཁྱབ་པར་མཛད་ལ་ཕྱག་འཚལ་ལོ་ཞུ་སེ། རྡོག་རྡོག་པོ་ད་ཅི་ཏེ་ན་ཙོགས་ནོག་ཧ་ལ། ཏེ་ནང་པར་ཏེ་ནེ་ཚེས་པ་9་ཞེས་བྱ་བ། ཏེ་ནེ་མཆོད་ཚོགས་བཞེས་ནས་ཏེ་ནེ་སངས་རྒྱས་ལ་མཆོད་པ་བསྙེན་བཀུར་ལ་སོགས་པ་ཕུལ་ཏེ་ཏེ་བོ་ནི་སངས་རྒྱས་བཞེས་ཏེ་ཧ་ལ། ཏེ་བོ་ནི་སངས་རྒྱས་སི་གནང་མ་མཛད་དེ་ཏེ་ནེ་སངས་རྒྱས་སི་ཏེ་ནེ་སྐུ་གཟུགས་པོ་སྲིད་ཞི་ཏེ་ནེ་མ་ནེ་ཏེ་ཙམ་ཚངས་གནས་ལ་ཐུག་གི་བར་དུ་ཏེ་ཙམ་ཆེན་མོ་སྤྲུལ། ཏེ་ནེ་ཏེ་མ་ཚད་དུ་གཟུགས་ཅན་ལྟ་བུའི་སྐུ་ཡི་ཚངས་གཟུགས་ཅན་ཏེ་ཟུག་ཨ་ཟུག་གོ་ཚངས་གནས་ལ་ཐུག་གི་བར་དུ་སྤྲུལ་ཏེ་ཏེ་ནེ་ཆོས་སྟན་པ་ལ་སོགས་པ་ཏེ་ནེ་སྐུ་ལས་འོད་ཟེར་འཕྲོ་བ་ལ་སོགས་པ་ཏེ་ཟུག་མཛད་ཀ་རག་ཞུ་སེ། བར་དུ་ཁྱབ་པར་མཛད་ལ་ཕྱག་འཚལ་ལོ་ཞུ་སེ། འོ་ད་དེ་རིང་ཏེ་ནེ་ང་ཏང་ཆོ་འཕྲུལ་ལས་ཚད་པོ་ཏེ་ནེ་འུ་ཟུག་ཅིག་ནོག་ཞུ་ཅེས་ཨིན། ཏེ་ནེ་ཚང་མ་ལ་ཐུགས་རྗེ་ཆེ་ཞུ།